ଆଉ ଗୁଟେ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ଆପଣମାନେ କେନ୍ତା ନିଜର ମୋବାଇଲରେ ଇଲେକ୍ଟ୍ରିକ୍ ବିଲ୍ ପେ କରିପାରବେ, ସେତାର୍ ଲାଗି ଆମେ ପହଲା ଯିମା ଆମର ଗୁଗୁଲ୍ ପେକେ। ଗୁଗୁଲ୍ ପେକେ ଗଲା ପରେ, ଟିକେ ଗୁଗୁଲ୍ ପେକେ ଓପନ୍ କଲା ପରେ ଆପଣମାନେ ରହିତ ଟିକେ ୱେଟ୍। ଗୁଗୁଲ୍ ଓପନ୍ ହେଲା ପରେ ଆପଣମାନଙ୍କର ପିନ୍ ଦେଇଦେବେ। ଦେଲା ପରେ ସ୍କ୍ରୋଲ୍ କରବେ, ପୁରା ତଲକେ ପଲେଇ ଆସବେ। ଦେଖ, ବିଲ୍ସ ଆଣ୍ଡ ରିଚାର୍ଜ, ଆମର ଇଲେକ୍ଟ୍ରିସିଟି ନିକେ ଟଚ୍ କରବେ। ଇନେ ଇଲେକ୍ଟ୍ରିସିଟି ଟଚ୍ କଲା ପରେ ଆମେ ଇନେ ତମର ୱେଷ୍ଟର୍ଣ୍ଣ କି ନର୍ଥ କି କେନ୍ଟା ଯେ, ଆମରଟା ୱେଷ୍ଟର୍ଣ୍ଣ TP TP western. ତ ଓଡ଼ିଶା ବିଲ୍ ପେମେଣ୍ଟ, ଏଟାକେ ଟଚ୍ କରବେ। ଟଚ୍ କଲା ପରେ ଇନେ ଆପଣଙ୍କର କନଜ୍ୟୁମର ନମ୍ବର ଦେଇଦେବେ, ଆଉ ୟାର ନିକ୍ ନେମ୍ ଦେଇଦେବେ, ମୋର୍ ମା ନାଁ ଦେଉଛେ। ଦେଲା ପରେ କଣ୍ଟିନ୍ୟୁ ମାରବେ। ଇନେ ଦେଖ, ପଲେଇ ଆସଲା ଆମର ଲିଙ୍କ, ଟଚ୍ କରିଦେବେ ଲିଙ୍କ। ଆପଣ କଲା ପରେ ଆପଣ ଦେଖ, ଆମର 86 ଟଙ୍କା ଆମର ଇ ମାସେ ଆସିଛେ। ନାଇଁ, ସରି, ସରି, ଏଇଟା ପହଲା ମାସର 78 ଆସିଛେ। ଚାଲ, ତାକେ ପେ କରିଦେମା। 78, ଟିକେ ୱେଟ୍ କର। ଦେଖ, ଇନେ ଆପଣଙ୍କର ପାସୱାର୍ଡ଼ ମାଗବା, ପାସୱାର୍ଡ଼ ଦେଇଦେମା। ଦେଲା ପରେ ଦେଖ, ମୋର୍ ଫାଇନାଲି ହେଇଗଲା। Bill date 4 December, paid, waiting for confirmation. We are waiting for the confirmation from the biller. ଦେଖ, ଆମର ହେଇଗଲା, ପେଡ୍ ହେଇଗଲା। ଏନ୍ତା କରି ଆପଣମାନେ ବି ନିଜର ମୋବାଇଲରେ କରିପାରବେ। ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଇ ଚ୍ୟାନେଲ୍କେ ସବସ୍କ୍ରାଇବ୍, ସେୟାର, କମେଣ୍ଟ କରବେ। ଆଉ ଗୁଟେ ଭିଡ଼ିଓରେ ମିଲମା।